ସମସ୍ତ ଦର୍ଶକ ବନ୍ଧୁମାନଙ୍କୁ ଜୁହାର। ଆଜି ଭିଡ଼ିଓ ମାଧ୍ୟମରେ କଥା ହେମା ଦର୍ଶକ ବନ୍ଧୁ, ଗ୍ରୁମର ଡିଏପି ବା ନାନୋ ଡିଏପି ଆଉ ପକେଟ୍ ଡିଏପି ବିଷୟରେ ଆମେ ଦର୍ଶକ ବନ୍ଧୁ ଆଜି ଭିଡ଼ିଓ ମାଧ୍ୟମରେ ଜାଣିପାରମା। ଦର୍ଶକ ବନ୍ଧୁ, ଆମେ ଆଜି କଥା ହେମା ବେଲେ ଆମର ବୈଜ୍ଞାନିକ ତଥ୍ୟରେ ନାନୋ ଡିଏପି ଗୁଟେ କାଣା ଆରୁ ପକେଟ୍ ଡିଏପି ଗୁଟେ କାଣା, ଆର୍ ଦୁଇଟାର ତଫାତ୍ କାଣା ରହିଛେ, ଆଉ ଧାନ ଚାଷରେ କେନ୍ଟା ଆମେ କେତେ ମାତ୍ରାରେ ବ୍ୟବହାର କରବା କଥା ଆଉ କେତେ କାମ ଦେବା, ଏବଂ ସବୁଠାରୁ ତ ବଡ଼ ପ୍ରଶ୍ନ ହଉଛେ ଦର୍ଶକ ବନ୍ଧୁ, ନାନୋ ଡିଏପି କି ପକେଟ୍ ଡିଏପିର ସମ୍ପୂର୍ଣ୍ଣ ବଦଲା କେଁ? ଦର୍ଶକ ବନ୍ଧୁ, ଇ ଭିଡ଼ିଓକେ ଆପଣମାନେ ଫାଷ୍ଟରୁ ଲାଷ୍ଟ ପର୍ଯ୍ୟନ୍ତ ଦେଖିବେ, ସବୁ କିଛି ଦର୍ଶକ ବନ୍ଧୁ ଜାଣିପାରବେ। ଦର୍ଶକ ବନ୍ଧୁ, ଡିଏପି ଗୁଟେ କାଣା? ଡିଏପିର ଆମେ ଯଦି ପୁରା ତାର ନାଁ ଜାନମା ବୋଲେ ଦର୍ଶକ ବନ୍ଧୁ, ଡାଇ ଆମୋନିୟମ ଫସଫେଟ୍। ଡାଇ ଆମୋନିୟମ ଫସଫେଟ୍ ତାର ପୁରା ନାଁ ହଉଛେ ଦର୍ଶକ ବନ୍ଧୁ। ଇ ଆମର ଡିଏପିରେ ଯେନ୍ଟାକି ପ୍ରାୟ 18% ନାଇଟ୍ରୋଜେନ୍ ଯେନ୍ଟାକି ରହିଛେ ଏବଂ 46% ଫସଫରସ୍ ଯେନ୍ଟାକି ରହିଛେ ଦର୍ଶକ ବନ୍ଧୁ। ଫସଫରସ୍ ହେଉଛେ ଦର୍ଶକ ବନ୍ଧୁ, ଗଛର ମୂଲ୍ ବିକାଶ ଲାଗି କାମ କରିଥିସି ଓ ନୂଆ କୋମଲ ବା ନୂଆ ଚେର୍ ଯେନ୍ଟାକି ବାହାର କରସି ଆଉ ଗଛକେ ଶକ୍ତିଶାଳୀ କରସି ଏବଂ ଭଲ୍ ଅମଲ ପାଇଁ ଯେନ୍ଟାକି ଦର୍ଶକ ବନ୍ଧୁ, ଯାହାକି ବ୍ୟବହାର କରାଯାଏସି। ନାଇଟ୍ରୋଜେନ୍ ଯେନ୍ଟା ଦେଖମା ବେଲେ ଦର୍ଶକ ବନ୍ଧୁ, ନାଇଟ୍ରୋଜେନ୍ ହେଉଛେ ଆମର ଗଛକେ ସବୁଜ ରଙ୍ଗ କରସି ଆଉ ଛୋଟ ଛୋଟ କେଣ୍ଡା ମାନକେ ବାହାର କରବା, ଛୋଟ ଛୋଟ କୋମଲ ଧାନ ଗଛର ପିଲ୍‌କେ ଯେନ୍ଟାକି ବାହାର କରସି ଆଉ ଗଛକେ ବହୁତ ସୁନ୍ଦର ଯେନ୍ଟାକି ଦେଖାଯାଏସି ଦର୍ଶକ ବନ୍ଧୁ। ନାନୋ ଡିଏପି କାଣା? ନାନୋ ଡିଏପି ହେଉଛେ ଗୁଟେ ତରଳ ପଦାର୍ଥ ଆରୁ ଏହାକେ ମାଟିରୁ ନୁହେଁ, ଯେନ୍ଟାକି ଆପଣମାନେ ମାଟିରେ ଆପଣମାନେ ନେଇ ଦେଇପାରନ୍, ପତ୍ରରେ ବା ଗଛରେ, ଆପଣ ଗଛ ପତ୍ରରେ ଆପଣମାନେ ଯେନ୍ଟାକି ସ୍ପ୍ରେ କରିପାରବେ। ନାନୋ କଣିକାର ହେବାରୁ ଗଛକେ ଯଦି ଆପଣମାନେ ଗୁଟେ କଣିକା ରହିଥିବାରୁ ଗଛକେ ଡାଇରେକ୍ଟ ଆପଣମାନେ ଯାଇକରି ଗଛର ପତ୍ରରେ ଲାଗିକରି ଯେନ୍ଟାକି ଶୋଷକ କରିଥିସି ଦର୍ଶକ ବନ୍ଧୁ। ପକେଟ୍ ଡିଏପି ତ ତାର କାମ କାଣା? ଯେତେବେଲେ ଆପଣ ଜମିରେ ପକେଟ୍ ଡିଏପି ଦେଉଛନ୍, ମୂଲ୍ ପାଖରେ ଧୀରେ ଧୀରେ ପୋଷକ ତତ୍ତ୍ୱ ଯେନ୍ଟାକି ଉପଲବ୍ଧ କରିଥିସି, ଆଉ ଏଥିରୁ ମୂଲ୍ ଲମ୍ବା କରସି ଏବଂ ଗଛ ଶକ୍ତିଶାଳୀ ଏବଂ ପରେ ଦିଆଯାଉଥିବା ୟୁରିଆକେ ମଧ୍ୟ ଭଲରେ ବ୍ୟବହାର କରିପାରସି। ନାନୋ ଡିଏପି ତାର ଲାଭ କାଣା ବୋଲଛନ୍? ଦେଖୁନ୍, ପତ୍ରରେ ଶୀଘ୍ର ପ୍ରଭାବ କରିପାରସି ଓ କମ୍ ପରିମାଣରେ ବ୍ୟବହାର କରିପାରସି, ଆଉ ପୋଷକର ଅପଚୟ ଯେନ୍ଟାକି କମ୍ ହେଇପାରସି ଓ ଗଛର ବୃଦ୍ଧିକେ ସହାୟତା କରିପାରସି। ପକେଟ୍ ଡିଏପିର ଆମେ ଲାଭ ଜାଣିପାରମା। ଆପଣମାନେ ନାନୋ ଡିଏପିର ଜାଣିପାରଲେ। ପକେଟ୍ ଡିଏପିର ହଉଛେ ମୂଲ୍ ବିକାଶ ପାଇଁ ସର୍ବୋତ୍ତମ ଓ ବେସାଲ ଡୋଜ୍ ଭାବରେ ଆପଣମାନେ ଦେଇପାରବେ ଓ ଅଧିକାଂଶ ଫସଲରେ ବର୍ଷ ବର୍ଷ ଯେନ୍ଟାକି ଚାଷୀମାନେ ଯେନ୍ଟାକି ପ୍ରତ୍ୟେକ ଫସଲରେ ଆପଣମାନେ ବ୍ୟବହାର କରିପାରବେ। ସବୁଠାରୁ ବଡ଼ ଭୁଲ ଚାଷୀମାନଙ୍କଟା ଯେନ୍ଟାକି ହଉଛେ ଦର୍ଶକ ବନ୍ଧୁ, ନାନୋ ଡିଏପି ସ୍ପ୍ରେ କଲେ ପକେଟ୍ ଡିଏପି ନେଇ ଦଉନେ। ଇଟା ହଉଛେ ବହୁତ ଚାଷୀମାନଙ୍କଟା ଯେନ୍ଟାକି ଭୁଲ ଧାରଣା ଯେନ୍ଟାକି ରହିଛେ ଦର୍ଶକ ବନ୍ଧୁ। ଏଠାରେ ଆମେ ଯଦି କଥା ହେମା ବୋଲେ ବର୍ତ୍ତମାନ ସୁପାରିଶ ଅନୁସାରେ ଆମେ ନାନୋ ଡିଏପି ହେଉଛେ ପୂରକ ବା ସମ୍ପୂର୍ଣ୍ଣ ବିକଳ୍ପ ନୁହେଁସି। ଆମେ କଥା ହେମା ବୋଲେ ଦର୍ଶକ ବନ୍ଧୁ, ଆପଣମାନେ ଜାଣିପାରୁଥିବେ ଯେ ଆମର ଡିଏପି ସାର ଯେନ୍ଟା ହଉଛେ ଦାନା ଡିଏପି ବା ପକେଟ୍ ଡିଏପିର ଆମେ ତାର ବିକଳ୍ପ ହିସାବେ ଯଦି କଥା ହେମା ବୋଲେ ବି ଦର୍ଶକ ବନ୍ଧୁ, ଆମର ନାନୋ ଡିଏପି ହଉଛେ ପୁରା ସମ୍ପୂର୍ଣ୍ଣ ବିକଳ୍ପ ନେଇସେ ଦର୍ଶକ ବନ୍ଧୁ। ଆପଣମାନେ ଦୁଇଟା ସାରକେ ସ୍ପ୍ରେ କରିପାରବେ। ଦେଖୁନ୍, କେନ୍ ଷ୍ଟେଜରେ ବ୍ୟବହାର କରିପାରବେ, କେନ୍ତା ବ୍ୟବହାର କରିପାରବେ। ଦର୍ଶକ ବନ୍ଧୁ, ଯଦି ଆପଣମାନେ ଯଦି ବେସାଲ ଡୋଜ୍ ହିସାବେ ଦଉଛନ୍ ବୋଲେ ପହେଲା ଆପଣମାନେ ରୁଆ ସମୟରେ ଦଉଛନ୍ ବା ଧାନ ବିଢ଼ା ସମୟରେ ଯଦି ଦଉଛନ୍ ବୋଲେ ଆପଣମାନେ ଦାନା ଡିଏପିକେ ବ୍ୟବହାର କରିପାରବେ। ଇଟା ଆମର ଦାନା ଡିଏପି ହଉଛେ ଯେନ୍ଟାକି ବହୁତ ବଢ଼ିଆ ଯେନ୍ଟାକି କାମ କରସି ଦର୍ଶକ ବନ୍ଧୁ। ଆଉ ଆପଣଙ୍କର ଧାନ ଗଛ 20ରୁ 25 ଦିନ ହେଇ ସାରଲାନେ, ଧାନ ପିଲ୍ ଆସବା ସମୟରେ ବୋଲେ ଆପଣମାନେ ନାନୋ ଡିଏପିକେ ବ୍ୟବହାର କରିପାରବେ। କାଏଁଥିର୍ ଲାଗି ନାନୋ ଡିଏପି ହଉଛେ ମାଟିରେ ଦେଲେ ନାଇଁ କାମ କରେ, ଓ ଆପଣମାନେ ଡାଇରେକ୍ଟ ଗଛରେ ଯଦି ବ୍ୟବହାର କରବେ ବା ପତରରେ ଯଦି ଆପଣମାନେ ବ୍ୟବହାର କରବେ ନାନୋ ଡିଏପିକେ ବୋଲେ ଆପଣଙ୍କରଟା କାମ କରବା ଦର୍ଶକ ବନ୍ଧୁ। ଆମେ କାମ କରବା ହିସାବେ ଯଦି ଦେଖମା ବୋଲେ ଦର୍ଶକ ବନ୍ଧୁ, ଆପଣଙ୍କରଟା ଯଦି ପାଣିରେ ବେଶୀ ପାଣି ଅଛି, ଆପଣଙ୍କର ବାହାଲ ଜମି ବା ଅଧିକ ପାଣି ରହୁଥିବା ଜାଗାରେ ଯଦି ଆପଣମାନେ ନାନୋ ଡିଏପି ବ୍ୟବହାର କରବେ, ଗଛକେ ମାରିକରି ଯଦି ଆପଣମାନେ ବ୍ୟବହାର କରବେ ବା ଆପଣଙ୍କର ପତରରେ ଯଦି ମାରିକରି ବ୍ୟବହାର କରବେ ବୋଲେ ଦର୍ଶକ ବନ୍ଧୁ, 80% ପର୍ଯ୍ୟନ୍ତ ନାନୋ ଡିଏପି କାମ କରିଥିସି। ଆଉ ଆମେ ଯଦି ଦାନା ଡିଏପି ଯଦି କଥା ହେମା ଦର୍ଶକ ବନ୍ଧୁ, ବା ବସ୍ତା ଡିଏପି ଯଦି କଥା ହେମା ବୋଲେ ଆପଣଙ୍କର ଅଧିକ ପାଣି ରହୁଥିବା, ତ ଆପଣମାନେ ଦାନା ଡିଏପି ଯଦି ଦଉଛନ୍ କାଦୁଅରେ ଆଉ ଅଧିକ ପାଣି ରହିଛେ ବୋଲେ ଦର୍ଶକ ବନ୍ଧୁ, 30ରୁ 40% ପର୍ଯ୍ୟନ୍ତ କାମ ଦେସି। ଦର୍ଶକ ବନ୍ଧୁ, ଡିଏପି ସାରକେ ତିନିଟା ଷ୍ଟେଜରେ ବ୍ୟବହାର କରିପାରବେ। ପହଲା ହଉଛେ ବେସାଲ ଡୋଜ୍ ବା ଆପଣମାନେ କାଦୁଅରେ ଦେଇପାରବେ। 2 ନମ୍ବରରେ ହଉଛେ ଆପଣମାନେ ଧାନ ପିଲ୍ ଆସବାର ସମୟରେ ବୋଲେ ଯେନ୍ଟାକି 20ରୁ 25 ଦିନ ଗଲା ପରେ ଦେଇପାରବେ। ଆଉ 3 ନମ୍ବରରେ ହଉଛେ ଧାନ ଗର୍ଭଣା ସମୟରେ ବା ଆପଣଙ୍କର ଧାନ ବାହାରିବା ସମୟରେ ଡିଏପି ସାର ବ୍ୟବହାର କରିପାରବେ। ଦର୍ଶକ ବନ୍ଧୁ, ଆପଣମାନକେ ଆମର ଭିଡ଼ିଓଟା କେନ୍ତା ଲାଗଲା କମେଣ୍ଟ ମାଧ୍ୟମରେ ଜଣାବେ। ଆଉ ଗୋଟେ କଥା ମନେ ରଖବେ ଦର୍ଶକ ବନ୍ଧୁ, ଖାଲି ଆପଣକେ ଧାନ ଚାଷରେ ଖାଲି ଡିଏପି ସାର ୟୁଜ୍ କଲେ ଆପଣମାନଙ୍କର ଧାନ ସକ୍ସେସ୍ ନାଇଁ ହୁଏ। ସେ ଭିତରେ ଆପଣମାନେ ଜୈବିକ ସାର ବି ଯେନ୍ଟାକି ବ୍ୟବହାର କରବେ, ଯେନ୍ଟାକି ହ୍ୟୁମିକ୍ ଏସିଡ୍, ସେ ଭିତରେ ୟୁରିଆ, ପଟାସ, ଆପଣମାନେ ଏନ୍ତା ଅନ୍ୟାନ୍ୟ ସାର ମାନେ ବି ବ୍ୟବହାର କରିପାରବେ ବୋଇଲେ ଯେ ଆପଣଙ୍କର ଧାନ ଯେନ୍ଟାକି ଅଧିକ ମାତ୍ରାରେ ଆୟ ମଧ୍ୟ ଦେଖବାକେ ମିଲବା। ଆଉ ଖାଲି ଗୁଟେ DAP ସାର୍ ଖାଲି ୟୁଜ୍ କଲେ ବି ଆପଣଙ୍କୁ କିଛି ଫାଇଦା ନାଇଁ ମିଲେ ଦର୍ଶକ ବନ୍ଧୁ।